ܚܣܢ، ܝܘܣܦ ܬܐܘܡܐ. ܡܠܘܐܐ ܕܐܩܢܘܡܝܐ، ܣܕܪܐ 11، ܕܪܫܐ ܬܠܝܬܝܐ. ܐܕܝܘܡ ܒܬ ܡܟܡܠܚ ܡܢܘܟܘܢ، ܝܠܘܦ̈ܢ ܥܙܝܙ̈ܐ، ܒܦܐܬܐ ܕ25 ܡܢ ܟܬܒܐ ܕܐܩܢܘܡܝܐ ܠܣܕܪܐ 11. ܕܝܠܗ ܬܚܒܢܐ ܕܛܝܡܐ ܓܘ ܫܘܬܦܘܝܬ̈ܐ، أو محددات السعر في المؤسسات. ܦܐܬܐ ܕ25 ܒܓܘܓܚ ܐܠܗ ܐܕܝܐ، ܕܝܠܗ ܬܚܒܢܐ ܕܛܝܡܐ ܓܘ ܫܘܬܦܘܝܬ̈ܐ. ܐܟܐ ܐܝܬܠܢ ܚܠܦܐ ܐܘܪܓܢܝܘܬܐ ܠܦܘܬ ܕܝܗ ܬܘܚܒܐ ܛܝܡܐ ܡܢ ܛܟܣܐ ܐܩܢܘܡܝܐ ܠܐܚܪܢܐ. ܗܕܟܐ ܚܠܦܐ ܒܝܢ ܫܘܩܐ ܣܓܝܐܐ ܬܚܘܬ، ܕܐܡܪܚ ܠܗ ܗܘ ܛܟܣܐ مختلفة ܡܢ ܛܟܣܐ ܠܐܚܪܢܐ، ܐܝ ܡܨܚ ܥܒܕܚ ܠܗ ܥܠܠ، ܚܠܦܐ ܐܘܪܓܢܝܘܬܐ ܠܦܘܬ ܕܝܗ ܬܘܚܒܬܐ ܐܘܪܓܢܝܘܬܐ ܕܛܝܡܐ، آلية السوق، حسب ܡܢ ܛܟܣܐ ܐܩܢܘܡܝܐ ܠܐܚܪܢܐ، ܘܚܠܦܐ ܒܝܢ ܫܘܩܐ ܣܓܝܐܐ ܬܚܘܬ ܗܘ ܛܟܣܐ ܟܕ ܥܡܘܠܐ ܕܬܚܒܐ ܛܝܡܐ ܓܘ ܫܘܩܐ ܕܦܪܝܬܐ ܙܪܘܥܬܢܝܐ ܘܠܐ ܗܘܐ ܠܗܘܢ ܛܘܦܣܐ. عوامل ܕمحددي سعر ܓܘ ܫܘܩܐ ܕإنتاج الزراعي، ܚܠܦܝ ܡܢ ܥܡܘܠܐ ܐܝܢܝ ܕܬܚܒܐ ܛܝܡܐ ܕܐܓܪ̈ܬܐ ܨܢܘܥܬܢܝ̈ܐ، ܘܛܝܡܐ ܕܬܫܡܫܝܬ̈ܐ ܘܗܕܟܐ حسب ܫܘܩܐ ܕܦܪܝܬܐ ܐܢ ܗܘܝܐ ܙܪܘܥܬܢܝܬܐ ܐܘ ܗܘܝܐ ܨܢܘܥܬܢܝܬܐ. ܒܬ ܐܙܠܚ ܝܠܘܦ̈ܢ ܥܙܝܙ̈ܐ ܠܥܒܘܕ̈ܐ ܡܥܒܕܢ̈ܐ ܥܠ ܛܝܡܐ. ܡܐ ܝܠܗ ܥܒܘܕ̈ܐ ܡܥܒܕܢ̈ܐ ܥܠ ܛܝܡܐ؟ ܐܝܬܠܢ العوامل المؤثرة على السعر. ܐܝܬܠܢ أول شي، أول ܥܒܘܕܐ ܝܠܗ ܢܦܩܬܐ، costs، النفقات. ܝܡܨܚ ܡܝܕܥܚ ܠܗ ܡܐܟܐ، ܚܒܫܝ ܟܠܝܗܝ ܢܦܩܬ̈ܐ ܐܣܝܪ̈ܐ ܒܫܒܝܠܐ ܕܦܪܝܬܐ ܡܢ ܦܘܠܚܢܐ ܘܣܢܝܩܘܬܐ ܕܐܓܘܪܬܐ. ܟܠܗ نفقات الخاصة ܕܐܡܪܚ ܠܗ بوسائل الإنتاج، ܡܢܕܝܢ̈ܐ ܕܝܡܨܚ ܡܦܠܚܚ ܐܒܝܗܝ، ܘܣܢܝܩܘܝܬ̈ܐ ܕܐܓܘܪܬܐ ܘܬܫܡܫܬܐ، ܥܡ ܢܦܩܬ̈ܐ ܕܐܢܝ ܛܠܒܐ ܠܗ ܕܐܓܘܪܬܐ ܒܬܪ ܕܦܪܝܬܐ ܘܗܠ ܡܡܛܝܬܐ ܠܡܘܒܕܢܐ ܐܚܪܝܐ. ܝܥܢܝ، ܟܠܗ نفقات ܐܣܝܪ̈ܐ ܒܫܒܝܠܐ ܕܦܪܝܬܐ، وسائل الإنتاج. ܘܗܪ ܗܕܟ أيضا ܕܝܦܚ ܠܗ ܢܦܩܬ̈ܐ ܐܝܢܝ ܛܠܒܐ ܠܗ ܕܐܓܘܪܬܐ ܒܬܪ ܕܦܪܝܬܐ ܘܗܠ ܡܡܛܝܬܐ ܠܡܘܒܕܢܐ ܐܚܪܝܐ. ܝܥܢܝ ܫܢܝܬܐ، ܢܦܩܬ̈ܐ ܫܢܝܬܐ ܕܝܗ، ܡܢ ܕܦܪܝܬܐ ܕܝܗ ܗܠ ܡܡܛܝܬܐ ܠܡܘܒܕܢܐ ܐܚܪܝܐ. ܡܢܝ ܝܠܗ ܡܘܒܕܢܐ ܐܚܪܝܐ؟ المستهلكين، ܝܥܢܝ ܐܚܢܝ. ܡܢ معمل مثلا ܝܐܙܠ تاجر الجملة، تاجر الجملة ܒܐܙܠ تاجر المفرد، تاجر المفرد ܕܐܙܠ أبو المحل، أبو المحل ܡܙܒܢ ܛܠܢ. ܦܐ ܡܘܒܕܢܐ ܐܚܪܝܐ دائما ܝܘܚ ܐܚܢܝ المستهلك، ܝܥܢܝ ܡܘܒܕܢܐ ܐܚܪܝܐ دائما ܠܐ ܡܙܒܢ بعد، ܫܩܠ ܠܗ للاستهلاك. ܠܐ ܝܠܗ ܡܐܟ تاجر دائما ܝܙܒܢ ܘܡܙܒܢ ܬܦܝܡܚ ܠܗ ܐܗܐ. ܒܐܙܠܚ ܠܥܒܘܕ̈ܐ ܣܝܣܝ̈ܐ. ܥܒܘܕܐ ܬܪܝܢܐ ܡܥܒܕܢܐ ܥܠ ܛܝܡܐ ܝܠܗ ܥܒܘܕ̈ܐ ܣܝܣܝ̈ܐ أو العوامل السياسية. ܫܪܝܐ ܡܝܕܥܬܐ ܕܝܗ ܡܢ ܥܒܕܘܝܬ̈ܐ ܕܡܬܚܒܐ ܣܬܬܐ ܕܛܝܡܐ ܚܕܟܡܐ ܕܐܓܪ̈ܬܐ ܘܬܫܡܫܝܬ̈ܐ ܡܐ ܕܡܥܒܕ ܠܡܪܡܬܐ ܕܡܨܝܬܐ ܙܒܢܢܬܐ ܠܦܪܨܘܦܐ، ارتفاع القدرة الشرائية ܕܐܡܪܚ ܠܗ للشخص، ܐܘ ܠܥܪܒܘܬܐ ܕܥܠܠܐ ܫܩܝܠܐ ܡܢ ܡܦܪܝܢܐ ܒܐܘܪܚܐ ܕܡܦܪܝܬܐ ܕܣܟܐ ܟܘܦܐ ܠܛܝܡܐ ܕܦܪܝܬܝܗܝ. ܝܥܢܝ محددة ܚܕ أقل سعر ܕܐܡܪܚ ܠܗ للسلعة ܕܐܡܪܚ ܠܗ ܠܦܪܝܬܐ ܕܝܗܝ. ܥܪܒܘܬܐ ܕܐܓܪ̈ܬܐ ܬܦܪܝܬܢܝ̈ܐ ܡܠܘܐܐ ܩܕܡܝܐ ܒܛܝܡܐ ܟܘܦܐ ܟܠܝܗܝ ܝܠܗ ܥܒܘܕ̈ܐ ܘܥܒܕܘܝܬ̈ܐ ܣܝܣܝ̈ܐ ܡܦܠܚܐ ܠܗ ܐܘܚܕܢܘܬܐ ܒܢܝܫܐ ܕܬܥܒܕܬܐ ܥܠ ܛܝܡܐ. ܝܥܢܝ ضمان ܕܐܬܝ ܠܢ ܡܠܘܐܐ ܩܕܡܝܐ ܒܛܝܡܐ ܟܘܦܐ بأسعار منخفضة، ܒܫܒܩܐ ܕܐܓܘܪܬܐ ܕܝܢ ܗܘܝܐ أيضا ܛܝܡܐ ܕܝܗ ܟܘܦܐ، ܘأكيد ܡܐܬܪܐ ܠܛܝܡܐ. ܟܡܐ ܕܗܘܐ ܢܦܩܬܐ ܕܝܗ ܟܘܦܐ، ܛܝܡܐ ܕܝܗ ܒܬ ܗܘܐ ܟܘܦܐ، ܘܝܡܨܐ ܡܘܒܕܢܐ ܥܠ ܙܒܢܬܐ ܕܝܗܝ. ܒܐܙܠܚ ܠܬܠܝܬܝܐ ܕܝܠܗ ܕܪܓܐ ܕܡܘܪܝܐ، درجة المنافسة. ܦܐܫ ܚܫܝܒܐ ܕܪܓܐ ܕܡܘܪܝܐ ܦܪܝܣܐ ܓܘ ܫܘܩܐ ܡܢ ܥܒܘܕ̈ܐ ܡܬܚܒܐ ܠܛܝܡܐ ܕܐܓܪ̈ܬܐ ܘܬܫܡܫܝܬ̈ܐ، من العوامل المحددة ܕܐܡܪܚ ܠܗ للسعر. ܒܨܪܐ ܡܥܒܕܢܘܬܐ ܕܥܒܘܕ̈ܐ ܕܡܘܪܝܐ ܥܠ ܛܝܡܐ ܐܝܬܠܢ منافسة ܝܠܗ، ܡܘܪܝܐ ܝܠܗ منافسة، ܡܩܠܠ ܠܗ ܒܛܠܢܝܬܐ ܕܛܟܣܐ ܕܡܦܠܚܝ ܣܘܪܐ ܩܢܛܪܘܢܝܐ. ܐܢ ܡܩܠܠ ܠܗ منافسة، ܟܡܐ ܕܝ ܡܦܠܚܚ تخطيط مركزي ܓܘ ܡܕܒܪܢܘܬܐ ܬܩܢܘܡܝܐ. ܣܒܒ ܛܝܡܐ ܦܐܫ ܬܘܚܒܐ ܩܢܛܪܘܢܐܝܬ. دولة ܕܝ ܡܦܠܚܐ التخطيط المركزي، سعر ܦܐܫ ܡܘܦܠܚܐ مركزيا. ܝܥܢܝ ܕܪܓܐ ܕܡܘܪܝܐ ܒܨܪܐ ܓܘ ܕܝܗ ܗܕܟ ܡܢܕܝ. ܓܘ ܡܕܒܪܢܘܬܐ ܬܩܢܘܡܝܐ ܣܒܒ ܛܝܡܐ ܦܐܫ ܬܘܚܒܐ ܩܢܛܪܘܢܐܝܬ ܠܦܘܬ ܡܠܦܢܘܬܐ ܘܥܒܕܘܝܘܬܐ ܕܦܪܣܠܐ ܐܘܚܕܢܘܬܐ حسب ܡܐ ܕܥܒܕܐ ܠܗ تشريع دولة، ܦܐ ܒܨܪܐ ܕܪܓܐ ܕܡܘܪܝܐ ܓܘܗ. ܥܒܕܐ ܪܒܝܥܝܐ ܝܠܗ ܣܝܣܘܬܐ ܡܠܝܬܐ، السياسة المالية. ܙܝܕܬܐ ܕܢܘܦܩܐ ܓܘܢܝܐ ܡܥܒܕ ܠܙܝܕܬܐ ܕܪܝܣܬܐ ܓܘ ܒܥܝܬܐ. ܟܡܐ ܕܙܝܕ الإنفاق العام، ܡܙܝܕ ܠܝ ܒܥܝܬܐ ܥܠ ܬܓܪ̈ܬܐ ܘܬܫܡܫܝ̈ܬܐ ܘܠܐ ܬܪܝܣܬܐ ܒܐܘܪܚܐ ܡܕܒܪܐ ܡܢ ܥܠܠܐ ܚܕܢܝܐ ܡܥܒܕܢܘܬܐ ܡܥܘܦܦܬܐ. ܕܐܡܪܚ ܠܗ التأثير المزدوج، ܕܐܝܬ ܠܗ، ܕܐܡܪܚ ܠܗ بصورة غير مباشرة الإنفاق العام، أكيد، ܡܙܝܕ ܠܝ زيادة مباشرة ܕܐܡܪܚ ܠܗ ܠܒܥܝܬܐ ܥܠ ܬܓܪ̈ܬܐ ܘܬܫܡܫܝ̈ܬܐ ܘܠܐ ܬܪܝܣܬܐ ܒܐܘܪܚܐ ܕܡܕܒܪܐ ܡܢ ܥܠܠܐ ܚܕܢܝܐ ܐܘ ܡܥܒܕܢܘܬܐ ܡܥܘܦܦܬܐ. ܒܐܙܚ ܣܝܣܘܬܐ ܕܬܓܪܘܬܐ ܒܪܝܬܐ ܠܐܘܚܕܢܘܬܐ ܐܘ سياسة التجارة الخارجية للدولة، ܐܣܝܪܬܐ ܝܠܗ ܒܡܥܠܢܘ̈ܬܐ ܘܡܦܩܢܘ̈ܬܐ. ܝܥܢܝ ܐܝܬ ܠܗ علاقة ܕܐܡܪܚ ܠܗ واردات وصادرات. ܡܥܠܢܘ̈ܬܐ ܝܠܗ واردات وصادرات، ܡܦܩܢܘ̈ܬܐ ܝܠܗ صادرات. ܥܒܕܐ ܐܢܢܩܝܐ ܒܡܥܒܕܢܐ ܥܠ ܫܘܝܐ ܕܛܝܡܐ. ܐܝܬ ܠܗ تأثير على مستوى الأسعار. ܟܕ ܪܒܐ ܓܪܐ ܬܓܪܘܬܐ ܒܪܝܬܐ ܓܘ ܚܠܘܨܝܐ ܥܠ ܛܝܡܐ ܒܐܘܪܚܐ ܕܡܥܒܕܢܘܬܐ ܕܒܥܝܬܐ ܒܪܝܐ ܥܠ ܬܓܪ̈ܬܐ ܕܘܟܬܢܝ̈ܐ. ܝܥܢܝ ܡܐܬܪ ܛܝܡܐ، سعر السلعة ܕܐܡܪܚ ܠܗ، ܡܢ طلب الخارجي، ܒܥܝܬܐ ܒܪܝܐ، دول ܐܚܪ̈ܢܐ، ܥܠ ܬܓܪ̈ܬܐ ܕܘܟܬܢܝ̈ܐ ܘܓܠܝܚ̈ܐ ܕܬܓܪ̈ܬܐ ܡܢܝܗܝ ܓܘ ܐܘܚܕܢܘܬܐ. ܝܥܢܝ حسب الطلب الخارجي على السلع المحلية ܘܡܐ ܝܠܗ معروض ܡܢܝܗܝ ܓܘ ܐܘܚܕܢܘܬܐ. ܥܒܕܐ ܫܬܝܬܝܐ ܝܠܗ ܣܝܣܘܬܐ ܟܣܦܝܬܐ، السياسة النقدية. ܐܣܪܐ ܣܝܣܘܬܐ ܟܣܦܝܬܐ ܒܣܝܣܘܬܐ ܕܗܘܝܡܢܐ ܛܝܡܐ ܡܢ ܓܒܢ̈ܐ ܦܪ̈ܝܫܐ. الائتمان ܕܐܡܪܚ ܠܗ، ائتمان بالسعر أو ثقة بالسعر من جهات مختلفة. ܡܥܒܕܢܘܬܐ ܥܠ ܓܘܫܡܐ ܕܙܘܙ̈ܐ ܓܘ ܡܚܕܪܬܐ ܕܓܠܚܐ ܕܙܘܙ̈ܐ، عرض النقود ܕܐܡܪܚ ܠܗ. ܟܕ ܡܨܝܬܐ ܕܡܦܠܚܬܐ ܕܐܗܐ ܣܝܣܘܬܐ ܓܘ ܠܒܘܬܐ ܕܦܪܨܘܦܐ ܥܠ ܐܘܣܢܐ ܘܫܘܪܬܚܐ. من خلال ܣܝܣܘܬܐ ܟܣܦܝܬܐ ܐܘ سياسة نقدية ܡܫܓܥܚ ܠܗ، ܠܒܘܬܐ ܝܠܗ تشجيع ܕأشخاص ܠܡܗܐ ܐܘܣܢܐ ܘܫܘܪܬܚܐ. ܐܚܢܝ ܐܡܝܪܢ ܐܘܣܢܐ ܝܠܗ ܒܗܦܟܐ ܕܫܘܪܬܚܐ، ܐܘܣܢܐ ܝܠܗ ادخار، ܝܥܢܝ ܡܬܒܢ ܙܘܙ̈ܝ ܓܘ ܒܢܟܐ. ܐܡܐ ܫܘܪܬܚܐ ܝܠܗ استثمار، ܡܦܠܚܢ ܙܘܙ̈ܐ ܓܘ مشاريع ܘܓܘ ܡܢܕܝܢ̈ܐ ܐܚܪ̈ܢܐ. فأكيد ܐܝܬ ܠܗ ܡܥܒܕܢܘܬܐ على تشجيع ܠܒܘܬܐ ܕܦܪܨܘܦܐ ܥܠ ܐܘܣܢܐ ܐܘ ܫܘܪܬܚܐ. ܝܥܢܝ أهم شي ܠܐ ܫܒܩ ܠܗ ܙܘܙ̈ܐ ܕܝܗ ܗܕܟܐ بدون ܡܦܠܚܬܐ. ܐܘܣܢܐ أيضا ܝܠܗ ܡܦܠܚܬܐ، ܩܝܠܗ مستفاد ܡܢ ܕܝܗ بنك ܘܒܝܗܒܠ فائدة ܐܠܗ ܕܝܗ. ܫܘܪܬܚܐ ܝܠܗ ܡܦܠܚܬܐ ܕܙܘܙ̈ܐ، الاستثمار. ܥܒܕܐ ܫܒܝܥܝܐ ܝܠܗ ܥܒܕܐ ܟܢܘܫܝܝܐ، العوامل الاجتماعية. ܬܥܒܕܝ ܥܒܕܐ ܟܢܘܫܝܝܐ ܥܠ ܛܝܡܐ ܘܨܘܒܝ ܠܗ ܒܐܘܪܚܐ ܕܐܣܪܬܝܗܝ ܒܒܥܝܬܐ ܥܠ ܬܓܪ̈ܬܐ ܘܬܫܡܫܝ̈ܬܐ. ܐܝܬ ܠܗ تأثير ܪܒܐ ܚܝܠܢܐ ܕسعر ܘܡܘܓܗܝ ܠܗ الطلب ܕܐܡܪܚ ܠܗ ܒܥܝܬܐ ܥܠ ܬܓܪ̈ܬܐ ܘܬܫܡܫܝ̈ܬܐ ܘܡܥܒܕܢܘܬܝܗܝ ܥܠ ܐܕܫ̈ܐ ܕܡܘܒܕܬܐ ܦܪܝܣܐ. على ܕܐܡܪܚ ܠܗ الاستهلاك السائدة ܕܐܡܪܚ ܠܗ. ܐܢܢܩܝܐ ܕܥܒܕܐ ܟܢܘܫܝܝܐ، أهم العوامل الاجتماعية ܐܝܬܠܢ، ܐܟܐ ܒܕܪܚ ܡܐ ܝܠܗ ܐܢܢܩܝܐ ܕܥܒܕܐ ܟܢܘܫܝܝܐ، ܐܠܦ ܒܓܘܫܡܐ ܘܪܘܟܡܐ ܫܟܝܢܐ، ܪܘܟܒܐ ܫܟܝܢܐ ܠܦܘܬ ܥܘܡܪܐ ܘܓܢܣܐ. ܟܡܐ ܝܠܗ حجم وتركيب السكان، ܩܣܡܚ ܠܗ حسب العمر والجنس. جنس ܝܥܢܝ ܐܡܪܚ ܕܟܪܐ ܘܢܩܒܐ، أو ذكر ونقبة، الذكور والإناث. ܙܘܥܐ ܕܫܟܝܢܐ ܓܘܝܐ ܘܒܪܝܐ، حركة السكان داخلية وخارجية. ܐܕܫ̈ܐ ܕܡܘܒܕܬܐ ܐܣܝܪ̈ܐ ܒܥܝܕܐ ܘܡܣܦܝܢܘܝܬ̈ܐ ܟܢܘܫܝܝ̈ܐ. الاستهلاك الخاص المرتبط ܒܡܗܐ ܥܝܕܐ ܘܡܣܦܝܢܘܝܬ̈ܐ ܝܠܗ العادات والتقاليد الاجتماعية. ܟܠ ܟܢܘܫܝܐ ܐܝܬ ܠܗ ܥܝܕܐ ܘܡܣܦܝܢܘܝܬ̈ܐ ܝܓܘܓ ܥܠܝܗܝ. ܗܪ ܗܕܟ ܐܡܝܪܢ، ܥܒܘܕܐ ܡܥܒܕܢܐ ܥܠ ܛܝܡܐ ܒܬܢܚ ܠܗ ܚܕܐ ܓܗܐ ܐܚܪܬܐ، ܕܝܠܗܝ ܢܦܩܬ̈ܐ ܩܕܡܝ̈ܐ، ܥܒܘܕܐ ܣܝܣܝܐ، ܘܕܪܓܐ ܕܡܘܪܝܐ ܘܣܝܣܘܬܐ ܡܠܝܬܐ، ܘܐܝܬܠܢ ܣܝܣܘܬܐ ܕܬܓܪܘܬܐ ܒܪܝܬܐ ܠܐܘܚܕܢܘܬܐ ܘܣܝܣܘܬܐ ܟܣܦܝܬܐ، ܘܚܪܝܐ ܐܝܬܠܢ بالأخير ܥܒܘܕܐ ܟܢܘܫܝܝܐ. ܒܬ ܐܙܠܚ ܝܠܘܦ̈ܐ ܠܦܣܘܩܐ ܬܠܝܬܝܐ. ܦܣܘܩܐ ܬܠܝܬܝܐ ܕܝܠܗ ܫܘܩܐ. ܩܕܡܝܐ ܒܥܒܕܚ ܡܝܕܥܬܐ ܕܫܘܩܐ. ܫܘܩܐ ܝܠܗ ܐܬܪܐ ܕܚܒܫ ܥܠ ܟܢܘܫܬܐ ܡܢ ܙܒܢܢ̈ܐ ܘܙܒܢܢ̈ܐ، ܥܠ ܐܣܘܪ̈ܐ ܚܝܠܢ̈ܐ ܕܡܨܚ ܥܒܕܬܐ ܕܬܚܠܦܬܐ ܒܝܢܬܝܗܝ ܕܠܐ ܩܘܕܐ. ܫܘܩܐ ܝܠܗ ܚܕ ܐܬܪܐ، ܚܕ إطار، ܕܚܒܫ ܥܠ ܟܢܘܫܬܐ ܡܢ، ܚܒܫ ܥܠ مجموعة من البائعين والمشترين ܕܐܡܪܚ ܠܗ. ܙܒܢܢ̈ܐ ܘܙܒܢܢ̈ܐ. ܙܒܢܢ̈ܐ ܝܠܗ بائعين ܘܙܒܢܢ̈ܐ ܝܠܗ، ܡܢ ܚܙܚ ܐܝܐ ܒܝܬ ܡܘܛܠܢܐ ܚܘܬܐ ܕܝܗ، ܝܥܢܝ ܝܠܗ بائعين، ܙܒܢܢ̈ܐ. ܡܢ ܚܙܚ ܠܗ ܕܠܐ ܡܘܛܠܢܐ ܒܝܬ ܨܦܝܬܐ، ܝܠܗ البائعين، ܙܒܢܢ̈ܐ بائعين، ܙܒܢܢ̈ܐ ܝܠܗ المشترين. ܡܢ ܚܙܚ ܠܗ ܒܘ ܡܘܛܠܢܐ ܝܠܗ مشترين، ܘܡܢ ܚܙܚ ܠܗ ܒܠܐ ܡܘܛܠܢܐ ܝܠܗ البائعين. ܡܗܐ ܝܠܗ ܐܬܪܐ ܕܚܒܫ ܥܠ ܟܢܘܫܬܐ ܡܢ ܙܒܢܢ̈ܐ ܘܙܒܢܢ̈ܐ، ܥܠ ܐܣܘܪ̈ܐ ܚܝܠܢ̈ܐ ܕܡܨܝ ܥܒܕܬܐ ܕܬܚܠܦܬܐ ܒܝܢܬܝܗܝ ܕܠܐ ܩܘܕܐ. ܘܚܫܩܝ ܠܗ ܓܘ ܣܕܪܐ ܥܣܝܪܝܐ ܫܘܩܐ، ܗܕܟ ܐܬܐ ܠܗ ܠܢ ܚܕ ܓܗܐ ܐܚܪܬܐ ܠܐܢܘ ܡܠܘܐܐ ܐܢܢܩܝܐ ܝܠܗ. ܘܠܙܡ ܗܘܐ ܡܗܐ ܒܝܢܬܝܗܝ ܬܚܠܦܬܐ ܕܠܐ ܩܘܕܐ، بدون قيود، بدون قيود أو شروط. ܕܐܙܚ ܠܐܣܛܘܟܣ̈ܐ، ܡܐ ܝܠܗ ܐܣܛܘܟܣ̈ܐ ܕܫܘܩܐ، عناصر السوق. ܐܝܬܘܬܐ ܕܬܓܪܘܬܐ، ܐܢܐ ܐܣܛܘܟܣ̈ܐ ܒܫܩܠܚ ܠܗ ܡܢ تعريف ܕܝܗ، ܡܢ ܗܪ ܡܝܕܥܬܐ ܕܝܗ. ܐܝܬܘܬܐ ܕܬܓܪܘܬܐ ܡܨܝܢܬܐ ܠܬܚܠܦܬܐ، ܝܥܢܝ لازم ܗܘܝܐ ܚܕ سلعة ܝܡܨܚ ܥܒܕܚ ܠܗ تبادل، ܠܐ ܗܘܐ ܚܕ ܡܢܕܝ مثلا وهمي أو ܚܕ ܡܢܕܝ ܠܐ موجود. ܐܝܬܘܬܐ ܕܙܒܢܢ̈ܐ، وجود بائعين، ܐܝܬܘܬܐ ܕܙܒܢܢ̈ܐ، وجود مشترين، ܚܐܪܘܬܐ ܕܬܚܠܦܬܐ ܕܠܐ ܩܘܕܐ، حرية التبادل بدون قيود. ܝܥܢܝ نفس التعريف ܩܡ ܡܝܬܚ ܠܗ، ܩܡ ܥܒܕܚ ܠܗ ܐܣܛܘܟܣ̈ܐ، ܝܥܢܝ ܚܦܙܚ ܠܗ تعريف، ܝܕܥܚ ܠܗ تعريف، ܡܝܕܥܬܐ ܐܣܛܘܟܣ̈ܐ ܣܢܝ ܒܗܘܐ. ܒܐܬܚ ܠܥܡܘܠ̈ܐ ܕܬܚܒܝ ܓܓܠܐ ܕܫܘܩܐ، عوامل ܕܡܚܕܕܝ مجال السوق. أول ܥܡܘܠܐ ܝܠܗ ܟܝܢܘܬܐ ܕܬܓܘܪܬܐ، طبيعة السلعة. ܡܐ ܝܠܗ ܐܝܐ سلعة؟ غذائية ܝܠܗ، ܠܒܫܐ ܝܠܗ، صناعية ܝܠܗ، كهربائية ܝܠܗ، زراعية ܝܠܗ، ܡܐ ܝܠܗ طبيعة ܕܝܗ؟ ܢܘܩܙܐ ܬܪܝܢܐ، ܥܡܘܠܐ ܬܪܝܢܐ ܝܠܗ ܥܝܕ̈ܐ ܘܡܣܦܝܢܘܝܬ̈ܐ، العادات والتقاليد، ܕܐܘܐ بلد ܐܘ ܐܘܐ ܟܢܘܫܝܐ. ܢܘܩܙܐ ܬܠܝܬܝܐ ܝܠܗ ܦܫܝܛܘܬܐ ܕܫܢܝܬܐ، سهولة المواصلات. ܢܘܩܙܐ ܪܒܝܥܝܐ ܝܠܗ ܬܘܪܩܠܐ ܓܘܡܪܓܝܐ ܘܩܘܕܐ ܕܕܡܝܐ. ܦܫܝܛܘܬܐ ܕܫܢܝܬܐ ܝܠܗ سهولة المواصلات، ܬܘܪܩܠܐ ܓܘܡܪܓܝܐ ܝܠܗ ܕܐܡܪܚ ܠܗ الحواجز الجمركية والقيود ܕܐܡܪܚ ܠܗ ضرائب، جمارك ܕܝܠܗ موجود ܓܘ ܬܚܘܒܐ. ܐܢܐ ܐܪܒܥܐ ܢܘܩܙ̈ܐ ܝܠܗ ܥܡܘܠ̈ܐ ܕܬܚܒܝ ܓܓܠܐ ܕܫܘܩܐ. ܬܚܫܒܝܬ̈ܐ ܕܫܘܩܐ، اعتبارات السوق. ܐܟܐ ܒܟܬܒܚ ܫܘܐܠܐ ܪܫ ܕܐܢܐ ܢܘܩܙ̈ܐ، ܡܐ ܝܠܗ ܬܚܫܒܝܬ̈ܐ ܕܫܘܩܐ، ܡܐ ܝܠܗ اعتبارات السوق. واحد، ܠܚܡܬܐ ܕܬܦܪܝܬܐ ܘܕܪܓܐ ܕܠܚܡܘܬܐ، تجانس المنتجات أو المنتج ܘدرجة ܕܠܚܡܘܬܐ ܕܝܗ. ܡܢܝܢܐ ܕܙܒܢܢ̈ܐ ܡܢ ܟܕ ܪܒܘܬܐ ܘܒܨܝܪܘܬܐ. عدد البائعين، ܐܡܝܪܢ ܐܝܟ ܕܚܙܚ ܠܗ ܒܝܬ بدون نقطة، بدون ܡܘܛܠܢܐ، ܝܠܗ بائعين. عدد البائعين ܡܢ ܟܕ ܪܒܘܬܐ ܘܒܨܝܪܘܬܐ، ܝܥܢܝ كثرة وقلة. ܡܢܝܢܐ ܕܙܒܢܢ̈ܐ، ܐܡܝܪܢ ܬܪܬܢܐ ܐܢܢܩܝܐ ܝܠܗ ܙܒܢܢܐ ܘܙܒܢܢܐ. ܡܢܝܢܐ ܕܙܒܢܢ̈ܐ، المشترين، أيضا ܡܢ ܟܕ ܪܒܘܬܐ ܘܒܨܝܪܘܬܐ، ܡܢ ܟܕ كثرة وقلة. ܡܬܚܐ ܕܥܘܕܪܢܐ ܦܪܝܣܐ ܒܝܢ ܡܙܒܢܢܐ ܘܙܒܢܢܐ، ܕܐܡܪܚ ܠܗ التعاون السائد، ܕܐܡܪܚ ܠܗ ܥܘܕܪܢܐ ܝܠܗ التعاون ܓܘ بين البائع والمشتري، ܐܘ ܡܬܚܐ ܕܐܝܬ ܐܣܘܪ̈ܐ ܕܝܠܢܝ̈ܐ ܫܠܛܢ̈ܐ ܒܛܝܡܐ ܦܪܝܣܐ ܓܘ ܫܘܩܐ. ܐܝܬ ܠܗ تحكم ܕܐܡܪܚ ܠܗ بالسعر السائد في السوق. ܐܣܟܝܡܐ ܕܫܘܩܐ، ܒܐܬܚ ܠܐܣܟܝܡܐ ܕܫܘܩܐ، ܕܪܚ ܫܘܐܠܐ ܡܐ ܝܠܗ ܐܣܟܝܡܐ ܕܫܘܩܐ، ܡܐ ܝܠܗ أشكال السوق. ܐܟܐ ܒܕܪܚ ܡܐ ܝܠܗ ܐܣܟܝܡܐ ܕܫܘܩܐ، ܡܐ ܝܠܗ أشكال السوق. ܩܕܡܝܐ ܝܠܗ ܫܘܩܐ ܕܡܘܪܝܐ ܓܡܝܪܐ، سوق المنافسة التامة. سوق المنافسة التامة. ܟܠ ܫܘܩܐ ܐܝܬ ܒܗ ܕܝܠܝܬ̈ܐ. ܐܟܐ ܡܨܚ ܟܬܒܚ ܡܐ ܝܠܗ ܕܝܠܝܬ̈ܐ ܕܫܘܩܐ ܕܡܘܪܝܐ ܓܡܝܪܐ. ܠܐ ܡܢܫܚ ܡܘܪܝܐ ܝܠܗ منافسة تامة. ܡܢ ܐܡܪܢ منافسة ܝܥܢܝ ܡܐ ܝܠܗ ܕܝܠܝܬܐ ܕܝܗ؟ أول ܚܕ، ܐܝܬܘܬܐ ܕܡܢܝܢܐ ܓܘܪܐ ܡܢ ܡܦܪܝܢ̈ܐ ܘܙܒܢܢ̈ܐ. ܐܝܬ ܪܒܐ، عدد ܪܒܐ ܓܘܪܐ من المنتجين والمشترين. ܠܚܡܘܬܐ ܕܬܦܪܝܢܘܬܐ ܕܬܓܪܬܐ، تجانس ܕܐܡܪܚ ܠܗ الإنتاج والسلع. ܙܥܘܪܘܬܐ ܕܓܘܫܡܐ ܕܓܠܚܐ ܠܟܠ ܡܦܪܝܢܐ ܘܙܥܘܪܘܬܐ ܕܓܘܫܡܐ ܕܒܥܝܬܐ ܠܟܠ ܡܘܒܕܢܐ. ܙܓܘܪ ܕܐܡܪܚ ܠܗ حجم العرض لكل منتج ܘܙܓܘܪ حجم الطلب ܕܐܡܪܚ ܠܗ لكل مستهلك، ܟܠ ܡܘܒܕܢܐ. ܠܦܘܬ ܓܠܚܐ ܘܒܥܝܬܐ ܕܫܘܩܐ، حسب عرض وطلب السوق. ܠܐ ܐܝܬܘܬܐ ܕܩܘܕܐ ܥܠ ܛܝܡܐ. ما دام ܡܘܪܝܐ ܝܠܗ ܠܝܬܢ قيود على السعر، منافسة ܝܠܗ. ܚܐܪܘܬܐ ܕܥܒܪܬܐ ܘܦܠܛܬܐ ܡܢ ܫܘܩܐ، ܡܬܚ ܪܚ ܡܘܪܝܐ ܝܠܗ، منافسة ܝܠܗ. فܐܝܬܢ حرية الدخول والخروج إلى السوق. ܝܘܠܦܢ ܟܡܝܠܐ ܒܐܝܟܢܝܘܬܐ ܕܫܘܩܐ ܕܝܠܢܐܝܬ ܡܐ ܕܐܣܝܪܐ ܝܠܗ ܒܛܝܡܐ ܕܙܒܢܬܐ ܘܙܒܢܬܐ. ܝܠܗ متحدد بأحوال السوق ܕܐܡܪܚ ܠܗ، خاصة ܡܐ ܕܝܠܗ ܐܣܝܪܐ بأسعار البيع والشراء. ܠܐ ܐܝܬܘܬܐ ܕܢܦܩܬܐ ܫܢܝܬܐ. ܐܝܬܠܢ ܚܕ ܕܝܠܝܬܐ، ܚܕ شرط، ܣܒܒ ܐܝܬܘܬܐ ܕܢܦܩܬܐ ܫܢܝܬܐ ܣܘܟܠܐ ܠܐ ܫܘܝܘܬܐ ܓܘ ܛܝܡܐ. ܡܢ ܗܕܟ إنه ܐܟܐ ܠܝܬ موجود ܕܐܡܪܚ ܠܗ نفقات النقل أو مصاريف النقل. ܐܝܬܠܢ ܓܘ ܡܥܝܪܢܘܬܐ، ܐܢ ܚܙܐ ܠܢ ܚܡܫܐ ܫܪ̈ܛܐ ܩܕܡܝ̈ܐ ܦܐܫ ܐܡܝܪܐ ܫܘܩܐ ܝܠܗ ܫܘܩܐ ܡܘܪܢܝܐ ܨܦܝܐ ܐܘ ܓܡܝܪܐ، ܐܠܐ ܒܥܕܢܐ ܕܦܪܥ ܫܒܥܐ ܫܪ̈ܛܐ ܟܠܝܗܝ ܟܕ ܫܘܩܐ ܦܐܫ ܩܪܝܐ ܫܘܩܐ ܕܡܘܪܢܝܐ ܓܡܝܪܐ. ܝܥܢܝ، ܐܢ ܚܙܐ ܠܢ ܒܣ ܚܡܫܐ، ܐܡܪܚ ܠܗ ܨܦܝܐ. ܐܢ ܚܙܐ ܠܢ ܫܒܥܐ ܡܢܗ، ܒܕ ܐܡܪܚ ܠܗ ܫܘܩܐ ܕܡܘܪܝܐ ܓܡܝܪܐ، ܐܢܝ ܡܨܚ ܕܪܚ ܠܗ ܣܦܘܩܝܐ. ܝܥܢܝ ܐܢ ܗܘܝ ܚܡܫܐ ܒܐܡܪܚ ܠܗ ܫܘܩܐ ܕܡܘܪܝܐ ܨܦܝܐ. ܐܠܐ ܒܥܕܢܐ ܕܫܒܥܐ ܫܪ̈ܛܐ ܦܐܫ ܩܪܝܐ ܫܘܩܐ ܕܡܘܪܝܐ ܓܡܝܪܐ، أو سوق المنافسة التامة. ܐܣܟܝܡܐ ܬܪܝܢܐ ܕܫܘܩܐ ܐܡܪܢ ܡܐ ܝܠܗ ܐܣܟܝܡܐ ܕܫܘܩܐ ܕܝܠܗ ܫܘܩܐ ܕܠܐ ܡܘܪܝܐ ܓܡܝܪܐ. سوق عدم المنافسة التامة، ܐܘ ܕܠܝܬ ܠܗ منافسة تامة. عكس ܕܐܘܐ، عكس ܕܡܘܪܝܐ ܓܡܝܪܐ، ܐܘܐ ܠܐ ܡܘܪܝܐ ܓܡܝܪܐ. ܐܘܐ أيضا ܐܝܬܠܢ ܐܕܫ̈ܐ، ܐܟܐ ܐܕܫ̈ܐ، ܡܐ ܝܠܗ ܐܕܫ̈ܐ ܕܫܘܩܐ ܕܠܐ ܡܘܪܝܐ ܓܡܝܪܐ، ܐܝܒܗ ܐܕܫ̈ܐ، ܐܝܒܗ ܦܥܘ̈ܐ. واحد، ܫܘܚܡܠܐ ܦܚܡܝܐ. ܐܝܬܠܢ الاحتكار النسبي. ܫܘܚܡܠܐ ܝܠܗ عكس ܕܡܘܪܝܐ. ما دام ܐܡܪܢ ܠܐ ܡܘܪܝܐ، ܝܥܢܝ ܐܝܬܠܢ ܫܘܚܡܠܐ، ܐܝܬܠܢ احتكار. ܝܥܢܝ ܚܕ مسيطر، ܚܕ محكم بسلعة وبأسعار. ܫܪܛܐ ܕܫܘܚܡܠܐ، ܫܠܡܐ ܓܘ ܙܒܢܬܐ ܘܐܝܬܠܢ ܓܘ ܙܒܢܬܐ. ܐܟܐ ܙܒܢܬܐ ܝܠܗ، ܝܥܢܝ في البيع. في البيع. ܐܟܐ ܐܝܬܠܢ ܙܒܢܬܐ ܡܕܪܣܚ ܠܗ ܐܝܐ، ܠܝ ܒܣ ܩܦܐ. ساكنة ܝܠܗ. ܙܒܢܬܐ ܦܝܫܐ. الشراء، ܐܟܐ ܙܒܢܬܐ، ܡܢ ܚܙܚ ܙܩܦܐ ܝܥܢܝ بيع ܝܠܗ، ܐܝ ܓܠܛܐ ܝܠܗ، ܙܩܦܐ ܒܫܝܦܚ ܠܗ. ܐܟܐ بيع ܝܠܗ، ܐܟܐ شراء. ܡܐ ܝܠܗ ܫܪܛܐ ܕܐܡܪܚ ܫܠܡܐ ܓܘ ܙܒܢܬܐ؟ ܐܝܬܘܬܐ ܕܚܕܐ ܡܦܪܝܢܐ. ما دام ܫܘܚܡܠܐ ܝܠܗ احتكار، ܠܐ ܝܠܗ ܡܘܪܝܐ، ܠܐ ܝܠܗ منافسة، ܚܕ منتج ܐܝܬܠܢ. ܗܘ مسيطر، ܚܕ منتج، ܗܘ مسيطر ܠܬܓܘܪܬܐ ܘܛܝܡܐ ܕܝܗ. ܫܠܛܢ ܐܗܐ ܡܦܪܝܢܐ ܒܓܠܚܐ ܕܬܓܘܪܬܐ. ܗܘ مسيطر، ܗܘ ܒܕ سيطرة، تحكم بعرض السلعة. ܐܢܐ ܐܝܬܠܢ ܕܐܡܪܚ ܠܗ ܫܪܛܐ ܕܫܘܚܡܠܐ ܓܘ ܙܒܢܬܐ. ܫܪܛܐ ܕܫܘܚܡܠܐ ܫܠܡܝܐ ܓܘ ܙܒܢܬܐ. ܓܘ ܙܒܢܬܐ. في الشراء ܕܐܡܪܚ ܠܗ. ܕܪܣܚ ܠܗ ܐܝܐ. ܐܝܬܘܬܐ ܕܚܕ ܙܒܢܢܐ، ܚܕ مشتري، ܫܠܛܢ ܥܠ ܒܥܝܬܐ. ܐܡܪܢ دائما المشتري ܡܐ ܐܝܬܠܗ علاقة ܒܒܥܝܬܐ. البائع ܡܐ ܐܝܬܠܗ علاقة، ܐܝܬܠܗ علاقة ܒܬܦܪܝܬܐ. ܐܝܬܠܗ علاقة ܒܓܠܚܐ، ܓܠܚܐ ܕܬܦܪܝܬܐ. ܗܘܐ ܟܦܝܦܐ ܕܒܥܝܬܐ ܢܘܩܙܐ ܐܘ ܠܐ ܪܟܝܟܐ. ܗܘܐ غير ܐܡܪܢ ܟܦܝܦܐ ܕܒܥܝܬܐ ܕܝܗ ܠܐ ܪܟܝܟܘܬܐ، ܡܐܟ ܕܚܫܩܝ ܠܗ ܓܘ ܣܕܪܐ ܥܣܝܪܝܐ. ܐܕܫܐ ܬܪܝܢܐ ܡܢ ܫܘܩܐ ܕܠܐ ܡܘܪܝܐ ܓܡܝܪܐ ܐܝܬܠܢ ܫܘܩܐ ܕܫܘܚܡܠܐ ܕܒܨܘܪܘܬܐ، القلة ܕܐܡܪܚ ܠܗ، سوق احتكار القلة. ܐܝܐ ܐܝܒܗ أيضا ܓܘ ܙܒܢܬܐ ܘܐܝܒܗ ܓܘ ܙܒܢܬܐ. ܐܝܒܗ ܬܪܝ ܫܪ̈ܛܐ، ܫܪܛܐ ܕܫܘܚܡܠܐ ܓܘ ܙܒܢܬܐ، ܡܢܝܢܐ ܒܨܘܪ̈ܐ ܡܢ ܙܒܢܢ̈ܐ ܐܘ ܡܦܪܝܢ̈ܐ، ܡܢ ܙܒܢܢ̈ܐ ܐܘ ܡܦܪܝܢ̈ܐ، بائعين أو منتجين، ما دام ܫܘܚܡܠܐ ܝܠܗ، ܝܥܢܝ ܡܢܝܢܐ ܒܨܘܪܐ ܝܠܗ. ܬܪܝܢܐ ܐܝܬܘܬܐ ܕܐܣܘܪܐ ܕܬܚܠܦܬܐ ܠܟܠ ܡܦܪܝܢܐ ܫܩܠ ܒܚܘܫܒܢܐ ܗܘܦܟ ܥܒܕܐ ܕܡܦܪܝܢ̈ܐ ܐܚܪ̈ܢܐ، ܐܝܬܠܗ تصرف وسلوك المنتجين ܐܚܪ̈ܢܐ. ܐܟܐ ܒܕ ܥܒܕܚ ܠܗ ܬܠܝܬܝܐ ܘܪܒܝܥܝܐ، ܐܢܐ ܢܘܩܙܐ، ܐܢܐ ܣܡܘܩܐ ܒܕ ܥܒܕܚ ܠܗ ܬܠܝܬܝܐ ܘܪܒܝܥܝܐ، ܐܝܬ ܬܪܝܢ ܡܦܪܝܢ̈ܐ ܦܝܫܐ ܐܡܝܪܐ ܫܘܩܐ ܝܠܗ ܬܪܝܢܝܐ ܫܘܚܡܠܐ. ܐܢ ܗܘܐ منتجين ܬܪܝ، ܒܐܡܪܚ ܠܗ ثنائي الاحتكار، ܬܪܝܢܝܐ ܕܫܘܚܡܠܐ. ܛܝܡܐ ܓܘ ܐܗܐ ܫܘܩܐ ܗܘܐ ܚܠܝܦܐ، ܐܠܐ ܬܦܪܝܬܐ ܒܪܝܐ ܕܗܘܝܐ ܠܚܝܡܬܐ ܐܘ ܠܐ ܠܚܝܡܬܐ ܓܡܝܪܐܝܬ. ܝܗܘܐ مختلف دائما الأسعار، ܘسلع ܝܗܘܐ مناسبة أو غير مناسبة ܕܐܡܪܚ ܠܗ بصورة كاملة. ܫܪܛܐ ܕܫܘܚܡܠܐ ܕܒܨܘܪܘܬܐ ܓܘ ܙܒܢܬܐ، ܒܬܪ ܡܐ ܫܩܠܢ ܓܘ ܙܒܢܬܐ في البيع، ܒܬ ܐܬܚ ܒܫܩܠܚ ܠܗ ܓܘ شراء. ܡܢܝܢܐ ܒܨܘܪܐ ܡܢ ܙܒܢܢ̈ܐ، ܬܡܐ ܡܐ ܫܩܠ ܗܘܐ ܠܢ؟ ܡܢܝܢܐ ܒܨܘܪܐ ܡܢ ܙܒܢܢ̈ܐ، ܐܟܐ ܐܝܬܠܢ ܙܒܢܢ̈ܐ، ܐܡܪܢ ܡܢ ܚܙܐ ܠܢ ܡܘܛܠܢܐ، ܝܥܢܝ البائعين. ܠܟܠ ܡܢܝܗܝ ܡܥܒܕܢܘܬܐ ܥܠ ܛܝܡܐ. ܠܟܠ ܡܢ ܕܐܢܐ ܙܒܢܢ̈ܐ ܐܘ المشترين ܐܝܬܠܗ تأثير على السلعة. ܐܕܫܐ ܬܠܝܬܝܐ، ܒܬܪ ܡܐ ܕܫܩܠܢ ܫܘܩܐ ܕܡܘܪܝܐ ܓܡܝܪܐ ܘܫܘܩܐ ܕܠܐ ܡܘܪܝܐ ܓܡܝܪܐ، ܐܝܬܠܢ ܫܘܩܐ ܕܡܘܪܝܐ ܫܘܚܡܠܝܐ. ܫܘܩܐ ܕܡܘܪܝܐ ܫܘܚܡܠܝܐ. ܐܘܐ ܐܣܟܝܡܐ ܕܫܘܩܐ ܝܠܗ، ܗܐ؟ ܠܐ ܡܢܫܚ. ܫܩܠ ܗܘܐ ܠܢ. ܐܘ ܩܕܡܝܐ ܫܘܩܐ ܕܡܘܪܝܐ ܓܡܝܪܐ، ܐܘ ܬܪܝܢܐ ܫܘܩܐ ܕܠܐ ܡܘܪܝܐ ܓܡܝܪܐ، ܐܘ ܬܠܝܬܝܐ ܝܠܗ ܫܘܩܐ ܕܡܘܪܝܐ ܫܘܚܡܠܝܐ، الاحتكاري. ܫܪܛܐ ܕܡܘܪܝܐ ܫܘܚܡܠܝܐ أيضا ܐܝܬܠܝ ܓܘ ܙܒܢܬܐ ܘܐܝܬܠܝ ܓܘ ܙܒܢܬܐ. ܡܢ ܚܙܚ ܙܩܦܐ ܐܡܝܪܢ ܝܠܗ بيع، ܡܢ ܚܙܚ ܠܗ بدون ܙܩܦܐ، بدون حركة ܠܐܟܐ، ساكنة ܝܠܗ زين، ܐܝܬܠܢ ܙܒܢܬܐ، الشراء. ܡܐ ܝܠܗ ܫܪܛܐ ܕܡܘܪܝܐ ܫܘܚܡܠܝܐ ܓܘ ܙܒܢܬܐ؟ ܐܝܬܘܬܐ ܕܡܢܝܢܐ ܓܘܪܐ ܡܢ ܙܒܢܢ̈ܐ ܐܘ ܡܦܪܝܢ̈ܐ، بائعين أو منتجين. ܠܟܠ ܙܒܢܢܐ ܐܘ ܡܦܪܝܢܐ ܡܨܐ ܕܫܡܗ ܝܬܐ ܡܢ ܐܚܪܢܐ. ܝܡܨܐ ܕܐܡܪܚ ܠܗ، يميز نفسه عن الآخرين. ܦܪܣܬܐ ܕܛܝܡܐ ܦܪܝܫܐ. الأسعار السائدة ܒܐܡܪܚ. دائما ܒܬ ܗܘܝܐ الأسعار السائدة المختلفة ܓܘ ܫܘܩܐ. ܫܪܛܐ ܕܡܘܪܝܐ ܫܘܚܡܠܝܐ ܓܘ ܙܒܢܬܐ ܐܡܝܪܢ، في الشراء، ܐܝܬܘܬܐ ܕܡܢܝܢܐ ܓܘܪܐ ܡܢ ܙܒܢܢ̈ܐ، ܐܝܬܠܗ علاقة بالشراء، ܘܡܨܝ ܚܕܟܡܐ ܙܒܢܢ̈ܐ ܦܠܓܢ̈ܐ ܩܐ ܛܘܦܣܐ ܕܦܪܫܝ ܝܬܝܗܝ ܟܕ ܡܚܒ ܙܒܢܢܐ ܦܠܚܬܐ ܥܡܝܗܝ ܫܒܘܩ ܡܢ ܫܪܟܝܗܝ. ܝܥܢܝ ܝܡܨܝ مثلا ܐܢܝ ܦܪܫܝ ܒܝܬܝܗܝ ܘܦܠܚܬܐ ܥܡܝܗܝ ܫܒܘܩ ܡܢ ܫܪܟܝܗܝ. ܐܢܝ ܦܠܚܝ ܕܠܐ ܚܕܟܡܐ ܐܚܪ̈ܢܐ. ܫܘܝܘܬܐ ܕܡܦܪܝܢܐ ܓܘ ܫܘܩܐ ܕܡܘܪܝܐ ܓܡܝܪܐ. ܦܐܫ ܡܦܪܝܢܐ ܐܘ ܬܩܝܠܘܬܐ، ܐܝܟ ܝܠܘܦ̈ܐ ܒܕܪܚ ܠܗ ܬܩܝܠܘܬܐ، توازن. ܡܕܪܣܚ ܠܗ ܐܝܐ ܒܥܒܕܚ ܠܗ توازن، ܬܩܝܠܘܬܐ ܕܡܦܪܝܢܐ ܓܘ ܫܘܩܐ ܕܡܘܪܝܐ ܓܡܝܪܐ. توازن المنتج في سوق المنافسة التامة. ܒܥܒܕܚ ܠܗ توازن السوق في سوق المنافسة التامة. ܐܝܬܠܢ ܓܘ ܫܘܩܐ ܕܡܘܪܝܐ ܓܡܝܪܐ ܐܝܡܢ ܫܘܝ ܢܦܩܬܐ ܣܚܝܐ ܥܡ ܢܦܩܬܐ، ܐܝܡܢ ܫܘܝ ܥܠܠܐ ܣܚܝܐ ܝܠܘܦ̈ܐ، ܒܥܒܕܚ ܠܗ ܠܐܟܐ فراغ ܣܦܘܩܝܐ، ܥܠܠܐ ܣܚܝܐ ܥܡ ܢܦܩܬܐ ܣܚܝܐ. ܐܝ ܒܕܪܣܚ ܠܗ، ܒܕܪܚ ܠܗ ܣܦܘܩܝܐ. ܐܝܡܢ ܡܛܚ ܠܐܝܟܢܝܘܬܐ ܕܬܩܝܠܘܬܐ، ܐܝܡܢ ܫܘܝ ܥܠܠܐ ܣܚܝܐ ܥܡ ܢܦܩܬܐ ܣܚܝܐ، ܐܘ ܕܐܡܪܚ ܠܗ الدخل الكلي عم النفقات، مع النفقات الكلية ومع الصرف الكلي. ܒܬ ܐܬܚ ܠܐܘܐ ܛܘܦܣܐ ܝܠܘܦ̈ܐ ܕܚܙܚ ܠܗ ܐܘܐ ܡܠܘܐܐ، ܕܐܟܝ ܒܥܒܕܚ ܦܘܢܝܐ ܐܠܗ ܕܝܗ، ܐܝܬܠܢ ܚܕܝܘܬܐ، ܐܝܬܠܢ ܛܝܡܐ، ܐܟܐ ܒܥܒܕܚ ܠܗ ܥܠܠܐ ܟܠܢܝܐ، ܡܕܪܣܚ ܠܗ ܐܝܐ، ܐܝܐ مصعد ܥܠܠܐ ܝܠܗ، ܐܟܐ ܒܥܒܕܚ ܠܗ ܥܠܠܐ ܣܚܝܐ، ܐܟܐ ܒܥܒܕܚ ܠܗ ܢܦܩܬܐ ܟܠܢܝܐ، ܡܕܪܣܚ ܠܗ ܟܘܢܫ ܢܦܩܬܐ، ܕܪܚ ܢܦܩܬܐ ܟܠܢܝܐ ܒܘܫ ܣܢܝܐ ܒܬ ܗܘܝܐ ܛܚܠ، ܐܟܐ ܐܝܬܠܗ ܢܦܩܬܐ ܣܚܝܐ ܕܐܪܬܝ ܝܠܗ، ܐܟܐ ܕܝܠܗ ܩܢܝܬܐ. ܐܚܢܝ ܒܝܗܒܠܢ دائما ܐܢܐ ܬܪܝ ܣܘܪܓܕܐ ܒܣ، ܚܕܝܘܬܐ ܘܛܝܡܐ. ܐܚܢܝ ܡܦܠܛܚ ܥܠܠܐ ܟܠܢܝܐ، ܘܡܦܠܛܚ مصعد ܥܠܠܐ، ܘܡܦܠܛܚ ܥܠܠܐ ܣܚܝܐ، ܘܢܦܩܬܐ ܟܠܢܝܐ ܗܘ ܒܝܗܒܠܢ، ܐܚܢܝ ܡܦܠܛܚ ܡܢܝܗܝ ܢܦܩܬܐ ܟܠܢܝܐ، ܢܦܩܬܐ ܣܚܝܐ، ܡܦܠܛܚ ܡܢܝܗܝ ܩܢܝܬܐ. ܝܥܢܝ، ܡܐ ܒܝܗܒܠܝ ܗܘ ܚܕܝܘܬܐ ܘܛܝܡܐ ܘܢܦܩܬܐ ܟܠܢܝܐ. ܐܚܢܝ ܡܦܠܛܚ ܡܢ ܕܐܘܐ ܣܘܪܓܕܐ ܡܥܠܐ ܟܠܢܝܐ ܘمصعد ܥܠܠܐ ܘܥܠܠܐ ܣܚܝܐ، ܕܐܡܪܚ ܠܗ ܥܠܠܐ ܟܠܢܝܐ ܘܥܠܠܐ ܣܚܝܐ، ܘܐܝܬܠܝ ܥܠܠܐ ܟܠܢܝܐ. ܒܬ ܐܬܚ ܐܝܬܠܢ ܚܕܝܘܬܐ ܠܐܟܐ، دائما ܐܚܢܝ ܡܐ ܒܐܡܪ، ܡܐ ܝܠܗ ܐܝܟܢܝܘܬܐ ܕܬܩܝܠܘܬܐ؟ ܐܝܟܐ ܡܛܚ ܬܩܝܠܘܬܐ؟ ܐܡܝܪܢ ܐܝܓܗ ܕܗܘܐ ܥܠܠܐ ܣܚܝܐ ܫܘܐ ܢܦܩܬܐ ܣܚܝܐ. ܐܢ ܐܬܚ ܠܐܟܐ ܓܘ ܕܐܢܝ ܚܕܝܘܬܐ ܝܠܗ، ܓܘ ܚܕܝܘܬܐ ܚܕ ܥܣܝܪܝܬܐ، ܐܢ ܡܬܦܚ الجدول. 20 ܒ20، 20 ܒ20 ܗܘܠܗ. ܗܘܠܗ ܥܠܠܐ ܣܚܝܐ ܫܘܐ ܥܡ ܢܦܩܬܐ، ܝܥܢܝ ܐܝܟܐ ܒܚܙܚ ܪܩܡܐ ܕܗܘܐ نفس الشي ܓܘ ܥܠܠܐ ܣܚܝܐ ܓܘ ܢܦܩܬܐ ܣܚܝܐ ܒܬ ܐܬܚ ܡܐܫܪܚ ܠܗ. ܕܐܡܪܚ ܐܝܟܢܝܘܬܐ ܕܬܩܝܠܘܬܐ مثلا ܓܘ ܚܕܝܘܬܐ ܬܪܝܢܬܐ. ܐܝܟ ܩܝܡܪܢ ܝܠܗ ܓܘ ܚܕܝܘܬܐ ܚܕ ܥܣܝܪܝܬܐ، 11. ܣܒܒ ܒܣ ܐܝܐ ܝܠܗ الوحيدة، ܐܢ ملحوظة 20 ܒ20. ܟܠܗ ܡܫܚܠܦܐ ܝܠܗ، 20 ܒ28، 20 ܒ27، 20 ܒ19، 20 ܒ15، 20 ܒ11، 20 ܒ12، ܒ12، هكذا. ܒܣ ܐܟܐ ܐܝܬܠܢ 20 ܒ20، ܐܟܐ ܐܝܬܠܢ 20 ܒ24. ܐܢ ܕܚܙܚ ܠܗ ܫܘܝܐ، ܐܘܐ ܝܠܗ ܕܐܡܪܚ ܠܗ ܥܠܠܐ ܐܘ ܬܩܝܠܘܬܐ ܓܘ ܢܦܩܬܐ. ܒܬ ܐܬܚ ܝܠܘܦ̈ܐ ܕܐܗܐ، ܒܬܪ ܡܐ ܕܝܠܢ ܬܩܝܠܘܬܐ ܓܘ ܢܦܩܬܐ، ܡܚܕܕܚ ܕܐܟܝ ܡܦܠܛܚ ܠܗ ܐܢܐ وحدات ܕܝܗܝ. ܚܙܘ، ܐܝܬܠܢ أول ܚܕ، انتبهوا ܡܢܝ، ܓܘܓܘ ܡܢܝ ܝܠܘܦ̈ܐ، ܐܝܬܠܝ ܥܠܠܐ ܟܠܢܝܐ ܒܕܪܚ ܠܗ، ܡܐܝܟܐ ܡܦܠܛܚ ܠܗ؟ ܡܢ ܥܦܝܦܘܬܐ ܕܚܕܝܘܬܐ ضرب 1 في 20، ܚܕ ܥܦܝܦ 20، 20. ܬܪܝ، ܝܥܢܝ ܐܘ ܩܕܡܝܐ ܥܦܝܦ ܬܪܝܢܐ. ܬܪܝ ܥܦܝܦ 20، 40، ܬܠܬܐ ܥܦܝܦ وهكذا. ܐܘܠ ܚܕ ܡܢ ܥܦܝܦܘܬܐ ܐܝܬܠܝ، ܚܬܝܘܬܐ ܥܦܝܦܬܐ ܝܡܢ، ܦܠܛܢ ܥܠܠܐ ܟܠܢܝܐ. ܡܨܥܕ ܥܠܠܐ ܝܠܗ ܣܢܝܐ ܕܪܒܐ، ܩܝ ܢܦܣܐ ܕܝܗ، ܥܠܠܐ ܟܠܢܝܐ ܦܠܝܓ ܚܕܝܘܬܐ. ܝܥܢܝ ܢܦܣܐ ܐܘܐ ܛܝܡܐ ܦܠܛ. ܐܘܐ ܛܝܡܐ ܢܦܣܐ، ܩܝ 20 ܦܠܝܓ ܚܕ، 20، 40 ܦܠܝܓ ܬܪܝ، 20، 60 ܦܠܝܓ ܬܠܬܐ. ܐܘܐ عملية ܒܬܢܢ ܝܠܗ ضرب، ܘܐܘܐ ܡܦܠܛܚ ܠܗ ܡܢ ܐܘܐ ܥܠܠܐ ܟܠܢܝܐ ܦܠܝܓ ܚܕܝܘܬܐ. 40 ܦܠܝܓ ܬܪܝ، 20، 60 ܦܠܝܓ ܬܠܬܐ، 20، 80 ܦܠܝܓ. طبعا ܠܐ دائما ܦܠܛܬ ܚܕ نفس الشي، حسب ܕܐܘܐ سؤال ܦܠܛ ܠܗ. ܝܥܢܝ حسب ܛܘܦܣܐ، ܒܫܩܠܚ ܚܕ ܛܘܦܣܐ ܐܚܪܢܐ ܠܐ ܗܘܐ نفس الشي. ܐܟܐ ܐܝܬܠܝ ܥܠܠܐ ܣܚܝܐ، ܐܝܬܠܢ ܥܠܠܐ ܣܚܝܐ، الدخل الحدي ܕܐܡܪܚ ܠܗ، ܡܐܝܟܐ ܡܦܠܛܚ ܠܗ؟ ܡܢ ܟܠܢܝܐ ܒܨܝܪ ܐܘ ܕܪܝܫܐ ܕܝܗ. ܕܐܬܢ ܟܠܢܝܐ ܗܘܠܗ 20، ܐܡܝܪܢ ܐܝܬ ܡܢܕܝ ܪܝܫܐ ܕܝܗ؟ ܠܐ، ܦܐܫ 20 ناقص 0 ܟܡܐ ܝܠܗ؟ 20. 40 ناقص 20، 20. 60 ناقص 40، 20. 80 ناقص 60، 20. 100 ناقص 80، وهكذا. ܗܡ صدفة ܐܡܝܪܢ ܦܠܛ ܠܗ نفس الأرقام، ܓܘ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܠܐ ܦܠܛܐ. ܒܬܢܢ ܟܠ ܥܠܠܐ ܣܚܝܐ ܝܠܗ ܡܦܠܛܢ ܡܢ ܥܠܠܐ ܟܠܢܝܐ. ܥܠܠܐ ܟܠܢܝܐ ܒܨܝܪ ܐܘ ܕܪܝܫ ܡܢܗ. دائما ܐܘ ܕܝܠܗ ܒܨܝܪ ܐܘ ܕܪܝܫ ܡܢܗ، ܐܘ ܕܝܠܗ ܒܨܝܪ ܐܘ ܕܪܝܫ ܡܢܗ. ܢܦܩܬܐ ܟܠܢܝܐ ܒܗܘܝܐ ܠܢ ܐܘܐ، ܢܦܩܬܐ ܣܚܝܐ ܡܐܝܟܐ ܡܦܠܛܢ؟ ܡܢ ܢܦܩܬܐ ܟܠܢܝܐ ܒܨܝܪ ܐܘ ܕܪܝܫ ܡܢܗ. دائما ܟܠ ܣܚܝܐ ܝܠܗ ܡܢ ܟܠܢܝܐ ܕܝܗ. ܟܠ ܣܚܝܐ ܒܬܢܢ ܝܠܗ ܡܢ ܟܠܢܝܐ. 28 ناقص 0، 28. 55 ܒܨܝܪ 28، 27. 74 ܒܨܝܪ 55، 19، وهكذا. 100 ناقص 89، 11. ܦܠܛܢ أرقام ܠܐܟܐ ܦܠܛܝ. ܩܢܝܬܐ ܡܫܘܝܐ ܝܠܘܦ̈ܐ، ܒܕܐܙܢ ܥܠܠܐ ܟܠܢܝܐ ܒܨܝܪ ܢܦܩܬܐ ܟܠܢܝܐ. ܝܥܢܝ 20 ܒܨܝܪ 28. ܩܝ ܦܠܛ ܠܗ ܓܠܘܙܐ؟ ܩܝ ܦܠܛ ܠܗ ܓܠܘܙܐ ܡܪܝܡܢܐ؟ لأنه ܐܘܐ ܒܘܫ ܓܘܪܐ ܝܠܗ ܡܢ ܕܐܘܐ، ܦܝܫ ܠܗ 20 ناقص 8، ܝܥܢܝ خسارة. ܡܢ ܦܠܛ ناقص 8 ܝܥܢܝ ܗܘܠܗ خسارة، ܠܝܬ ܠܝ ربح. ܘܬܡ ܠܚܘܕܐ ܓܠܘܙܐ، ܓܠܘܙܐ ܨܝܦܪ ܘܣܩ ܠܗ. ܣܩ ܠܗ ܩܢܝܬܐ ܕܝܗ. ܡܐܝܟܐ ܒܬ ܐܬܝܐ ܐܡܝܪܢ؟ ܡܢ ܥܠܠܐ ܟܠܢܝܐ ܒܨܝܪ ܢܦܩܬܐ ܟܠܢܝܐ. 40 ܒܨܝܪ 55 ناقص 15. 60 ܒܨܝܪ 74 ناقص 14. ܙܘܡ ܠܐܟܐ، ܐܘ ܓܘܓܐ، 100 ܒܨܝܪ 100 ܨܝܦܪ. 120 ܒܨܝܪ 112، ܡܫܘܪܐ ܠܗ ܪܒܚܐ، 8 ܘܣܩܐ، ܣܩܐ وهكذا. ܐܝܟܢܝܘܬܐ ܕܩܝܠܘܬܐ ܐܡܝܪܢ ܓܘ ܚܕܝܘܬܐ ܚܕ ܥܣܝܪܝܬܐ، ܣܒܒ ܣܚܝܐ ܫܘܐ ܣܚܝܐ. ܝܥܢܝ ܐܝܟܢܝܘܬܐ ܕܩܝܠܘܬܐ ܡܦܠܛܚ ܠܗ ܡܢ ܣܚܝܐ ܘܣܚܝܐ. ܩܢܝܬܐ ܡܦܠܛܚ ܠܗ ܡܢ ܟܠܢܝܐ ܘܟܠܢܝܐ. ܐܝܐ مختصر ܕܐܡܪܚ ܠܗ ܕܐܘܐ ܣܘܪܓܕܐ ܐܘ ܕܐܘܐ ܛܘܦܣܐ ܐܘ ܕܐܘܐ ܡܠܘܐܐ.